ເຂົ້າປ່າຫາເຫັດຫາໜໍ່ໄມ້ຂອງກອງກຳລັງນາໂຄກ. ມື້ນີ້ກໍຂຶ້ນນາຂຶ້ນໂຄກໃນມື້ຝົນຕົກ ກໍເອົາລົດໃຫຍ່ໄປເນາະມື້ນີ້ ເພາະວ່າຝົນມັນຕົກເນາະ. ກໍໄດ້ເດີນທາງມາສອງຄົນເນາະ ກັບຍາຍເນາະ ຍາຍໜູ ຍາຍໜູ ນີ້ລະ ເດີນທາງຂຶ້ນມາ. ຕອນນີ້ທາງຂຶ້ນນາໂຄກກໍເປັນທາງຝົນຕົກໃໝ່ເນາະ ຊຸ່ມຊື່ນຈືນແດ່ຈັກໜ່ອຍ ກໍເລີຍເອົາລົດໃຫຍ່ຂຶ້ນມາຈອດໄວ້ສວນຢາງ ກ່ອນຊິເດີນທາງເຂົ້າສູ່ດິນແດນອັນໄກໂພ້ນຂອງນາໂຄກບ້ານເຮົາ. ມີນົກອຸ້ງນົກອຽງ ມີປະຊາຊົນສັນຈອນຜ່ານທາງນາໂຄກນີ້ຫຼາຍພໍສົມຄວນນະຄັບ. ຕອນນີ້ກໍມາຮອດນາໂຄກແລ້ວນະຄັບ. ບຸກຄົນທີ່ເຮົາເຈີລະຫວ່າງທາງຄົນແລກກໍຄືຄົນເອົາຫຸ່ນມັນເນາະ ບ້ານເຮົາເອີ້ນເອົາຫຸ່ນມັນ ຊິເປັນໃຜໄປບໍ່ໄດ້ນອກຈາກນ້າສາວສີ. ສາວສີນີ້ເປັນເມຍຂອງບ່າວທົງເນາະ ເປັນນ້ອງສາວຂອງແມ່ ກຳລັງເອົາຫຸ່ນມັນຢູ່ ແຕ່ເຮົາຊິຂ້າມໄປເຂົ້າປ່າເຂົ້າກໍໄມ້ເລີຍ ເພື່ອເຮົາຊິໄປຫາໜໍ່ໄມ້. ນີ້ກໍໜໍ່ໄມ້ຂ້າງທົ່ງຂ້າງທາງ ເປັນບ້ານເຮົາ ອີສານບ້ານເຮົາເອີ້ນໜໍ່ໄມ້ສັງໄພເນາະ ໜໍ່ໄມ້ສັງໄພ. ເຮົາຊິໄປຫາໜໍ່ໄມ້ສັງໄພກັບໜໍ່ໄມ້ໂຈດນຳຄັນນາ ມາແກງກັນເນາະ ກັບ ໂອ້ ຫຼາຍ ຫຼາຍແຮງ ຫຼາຍແຮງໂພດ ມີແຕ່ໜໍ່ໄມ້. ນີ້ເຫັດປວກ ເຫັດປວກ ເຫັດປວກອີສານບ້ານເຮົາ ເກີດນຳຄັນໄຮ່ຄັນນາ. ບໍ່ພໍຊິແກງຍ້ອນດອກຊັ້ນນີ້ ບໍ່ເອົາຫົວມັນດອກ ວ່າພໍຊິແກງຍ້ອນ. ພຸ້ນນະ ໜໍ່ໄມ້ ອຸ້ຍ ກິນສ່ຳໃດສ່ຳຊິກິນພຸ້ນນະ ສັບ. ໂອ້ ໜໍ່ນີ້ແກ່ເນາະ ເພິ່ນວ່າ ແມ່ບໍ່ເອົາ ເພິ່ນວ່າ ມັນແກ່ ມັນແກ່. ພຸ້ນນະ ໜໍ່ໄມ້ ໂອ້ ນີ້ລະ ໂອ້ ສ່ຳຊິກິນ. ຝົນຕົກມາ ອີສານບ້ານເຮົາບໍ່ມີແນວຊິກິນພຸ້ນນະ. ໂອ້ ຫຍັງ ໂອ້ ບັກບົກພຸ້ນນະ ໂອ້ຍ ຫຼາຍຄັກພຸ້ນນະ. ຝົນກໍຕົກ ບັກບົກກໍໂລນ ຟ້າຊິຮ້ອງຄາຍຂ້ອງໄລ່ງົວເພິ່ນວ່າພຸ້ນນະ. ໂອ້ ໜໍ່ໄມ້ພຸ້ນນະ ຊັ້ນສາກລາກ ໂອ້ຍ ຊິເອົາຫຼາຍປານໃດ. ຍຸງກໍກັດ ຍຸງກໍກັດ ຍຸງກໍຫຼາຍ ສົ້ງກໍໃສ່ສົ້ງຂາສັ້ນ. ໂອ້ ຕາຍລະບາດນີ້. ໂອ້ຍ ພຸ້ນນະ ຫຼາຍຄັກ. ໂອ້ຍ ບັກບົກ ໜໍ່ໄມ້ກໍຊິເອົາຫຼາຍປານໃດ. ສັບເອົາ ສັບເອົາເນາະ ນະ ພຸ້ນນະ ເຫັນໜໍ່ໄມ້ ໂອ້ ຫຼາຍຄັກ. ບົກ ໂອ້ ບັກກອກຫຼ່ຽມ ໂອ້ ພຸ້ນນະ ໃສ່ກະສົງກະສອບ. ນີ້ແຄ່ຄັນແທດຽວ ຄັນແທດຽວນີ້ກໍກິນບໍ່ຫວາດບໍ່ໄຫວແລ້ວ. ຄັນຊິເອົາສ່ຳໜໍ່ໄມ້ນີ້ ບໍ່ຢາກເອົາມາຫຼາຍເນາະ ຢ້ານກິນບໍ່ເບິດພຸ້ນນະ. ເບິ່ງແດ່ ຜົນງານສຸດຍອດພຸ້ນນະ ສ່ຳຊິກິນ. ຜົນງານວ່າ ບໍ່ໄດ້ວ່າໃຫ້ຄຸຍເດ້ ພຸ້ນນະ. ໜໍ່ໄມ້ບໍ່ອຶດບໍ່ຢາກພຸ້ນນະ. ໂອ້ ຫຼາຍ ຫຼາຍຄັກພຸ້ນນະ. ໂອ້ຍ ມີແຕ່ໜໍ່ໄມ້ ຫຼາຍແຮງພຸ້ນນະ.